ܫܠܡܐ ܠܘܟܘܢ ܝܠܘܦ̈ܐ. ܕܝܐ ܒܫܩܠܘܟ ܚܕ ܕܪܣܐ ܐܚܪܢܐ ܓܘ ܟܬܒܐ ܕܬܫܥܝܬܐ. ܝܠܗ ܡܕܝܢܬ̈ܐ ܥܬܝܩ̈ܐ ܓܘ ܟܘܪܕܣܬܢ، ܝܥܢܝ المدن القديمة في كردستان، ܓܘ إقليم كردستان. ܓܘ ܟܬܒܐ، ܥܝܢܘܟ ܓܘ ܟܬܒܐ، ܟܘܪܕܣܬܢ ܐܬܪܐ ܥܬܝܩܐ ܢܦܠܐ ܥܠ ܐܪܥܐ ܡܢܝܢܐ ܡܢ ܡܕܝܢܬ̈ܐ ܬܫܥܝܬܢܝ̈ܐ. ܐܡܪܐ ܟܘܪܕܣܬܢ ܝܠܗ ܚܕ ܐܬܪܐ، ܚܕ أرض ܝܢ ܚܕ وطن ܥܬܝܩܐ ܢܦܠܐ ܥܠ ܐܪܥܐ ܡܢܝܢܐ ܡܢ ܡܕܝܢܬ̈ܐ ܬܫܥܝܬܢܝ̈ܐ. ܐܝܬ ܥܠ ܐܪܥܐ ܕܟܘܪܕܣܬܢ ܪܒܐ ܡܢ ܡܕܝܢܬ̈ܐ ܬܫܥܝܬܢܝ̈ܐ. ܬܫܥܝܬܢܝ̈ܐ ܝܥܢܝ تاريخية، ܕܐܟܝ ܕܐܡܝܪܝ ܩܐܠܘܟܘܢ، ܡܕܝܢܬ̈ܐ ܬܫܥܝܬܢܝ̈ܐ. ܡܢ ܕܐܢܝ ܡܕܝܢܬ̈ܐ ܐܝܬܠܢ ܐܪܒܝܠ، ܟܪܟܘܟ، ܣܠܝܡܢܝܐ، ܥܘܡܕܝܐ، ܚܠܒܫܐ، ܪܘܢܕܘܙ ܘܙܟܘ. ܒܚܕ ܒܚܕ ܒܫܩܠܘܬܘܢ ܠܗ، ܡܪܝ ܝܘܡܢܬܐ ܓܘ ܕܗܘ ܟܬܒܘܟܘܢ، ܕܐܟܝ ܕܝܠܗ ܟܬܒܘܟܘܢ، ܕܐܫܪܢ ܐܝܐ ܝܠܦܘܬܘ. ܐܝ ܡܕܝܢܬܐ ܩܕܡܝܬܐ ܝܠܗ ܐܪܒܝܠ. ܐܪܒܝܠ. ܓܪܘܫ ܚܛ، ܝܠܗ ܡܕܝܢܬܐ ܥܬܝܩܬܐ ܢܦܠܐ ܓܘ ܕܫܬܐ ܪܘܝܚܬܐ. ܚܛ، ܡܕܝܢܬܐ ܥܬܝܩܬܐ ܢܦܠܐ ܓܘ ܕܫܬܐ ܪܘܝܚܬܐ، ܘܐܬܐ ܠܗ ܫܡܐ ܓܗܐ ܩܕܡܝܬܐ ܓܘ ܬܫܥܝܬܐ، ܓܘ ܐܫܛܪܐ ܕܡܠܟܐ ܫܘܡܪܝܐ، ܓܘ ܬܚܘܒܐ ܕ2000 ܫܢ̈ܐ ܩܕܡ ܡܘܠܕܐ، ܒܫܡܐ ܕܐܘܪܒܝܠܡ. ܐܟܐ ܡܘܕܝ ܝܠܗ ܒܐܡܪܐ؟ ܝܥܢܝ ܫܡܐ ܕܐܪܒܝܠ ܠܐ ܝܗܘܐ ܐܪܒܝܠ، ܝܗܘܐ ܐܘܪܒܝܠܡ. ܐܝܡܢ؟ ܩܡ 2000 ܫܢ̈ܐ ܩܕܡ ܡܘܠܕܐ. ܩܕܡ ܡܘܠܕܐ ܕܐܟܝ ܕܡܘܕܟܪܢ ܓܘ ܕܪܣܐ ܥܒܝܪܐ، ܣܘܪܓܕܐ ܕܡܘܠܕܐ ܝܠܗ ܡܢ ܝܠܕܬܐ ܕܡܪܢ ܝܫܘܥ ܡܫܝܚܐ. ܦܐ ܐܟܐ ܩܕܡ ܡܘܠܕܐ، ܝܥܢܝ ܒ2000 ܫܢ̈ܐ، ܝܗܘܐ ܫܡܐ ܕܐܪܒܝܠ ܐܘܪܒܝܠܡ. ܐܘܪܒܝܠܡ ܝܗܘܐ ܫܡܐ ܐܫܘܪܝܐ، ܐܗܐ ܡܕܝܢܬܐ. ܒܣ ܒܬܪ ܟܡܐ ܫܢ̈ܐ ܥܒܪܗ ܚܕܟܡܐ أحداث ܓܕܫܐ ܠܐܝܐ ܡܕܝܢܬܐ، ܐܬܐ ܠܗ ܫܘܚܠܦܐ ܠܫܡܐ ܕܝܗ، ܦܝܫܬܐ ܐܪܒܝܠ. ܘܐܘܪܒܝܠܡ معنى ܕܫܡܐ ܝܥܢܝ ܐܪܒܥܐ ܐܠܗ̈ܐ. ܐܪܒܥܐ ܐܠܗ̈ܐ. ܐܚܬܘܢ ܒܚܦܙܘܬܘܢ ܗܪ ܐܘܪܒܝܠܡ. ܕܥܪܐ ܬܫܥܝܬܐ ܕܡܕܝܢܝܘܬܐ ܕܐܗܐ ܡܕܝܢܬܐ ܠ6000 ܫܢ̈ܐ ܩܕܡ ܡܘܠܕܐ ܕܐܟܝ ܕܐܡܝܪܢ، ܘܚܙܐ ܠܗ ܓܕܫ̈ܐ ܬܫܥܝܬܢܝ̈ܐ ܪܒܐ، ܚܙܐ ܠܗ ܪܒܐ أحداث، ܝܥܢܝ ܥܒܪܗ ܓܘ ܚܕܟܡܐ فترة صعبة، ܗܠ ܕܐܝܐ ܕܚܙܐ ܠܗ ܕܐܗܐ ܐܪܒܝܠ. ܘܓܠܐ ܠܗ ܓܘܗ ܡܢܝܢܐ ܡܢ ܓܘܪ̈ܐ ܬܫܥܝܬܐ ܕܥܒܕ ܠܗ ܬܫܡܫܬܐ ܡܕܝܢܝܘܬܐ ܒܪܢܫܝܬܐ. ܐܡܪܐ ܐܬܐ ܠܗ ܪܒܐ ܓܢܒܪ̈ܐ، ܪܒܐ ܓܘܪ̈ܐ ܐܬܐ ܠܗ ܓܘ ܬܫܥܝܬܐ، ܥܒܕ ܠܗ خدمات مدنية ܩܐ ܒܪܢܫܐ. ܘܡܫܘܡܗܬܐ ܝܠܗ ܐܪܒܝܠ ܒܚܕ قلعة ܫܡܗ، ܝܢ ܚܕ ܒܝܪܬܐ ܫܡܗ ܐܪܒܝܠ. ܪܒܐ ܐܪܒܝܠ، ܝܥܢܝ ܡܕܝܢܬܐ ܬܫܥܝܬܐ ܥܬܝܩܬܐ ܘܓܘܪܬܐ، ܐܝܬ ܗܘܐ ܠܗ ܚܕ ܓܪܐ ܐܩܢܘܡܝܐ ܘܬܘܕܝܬܢܝܐ، ܠܗ ܚܕ دور ܪܒܐ اقتصاد عراق. ܘܕܝܐ ܐܪܒܝܠ، ܐܡܝܪܢ ܐܪܒܝܠ ܐܝܟܐ ܢܦܠܐ؟ ܝܠܗ ܚܕ ܡܕܝܢܬ̈ܐ ܓܘܪ̈ܐ ܕܟܘܪܕܣܬܢ ܓܘ عراق. ܢܦܠܐ ܓܘ ܓܪܒܝܐ، ܢܦܠܐ ܓܘ ܓܪܒܝܐ ܕعراق. ܘܐܪܒܝܠ ܝܠܗ حاليا، ܝܢ ܕܐܗܐ ܝܠܗ ܐܪܫܟܝܬܐ ܕإقليم ܕكردستان، ܝܥܢܝ عاصمة إقليم كردستان. عاصمة إقليم كردستان. ܐܝܬ ܒܗ ܪܒܐ ܡܢ ܬܫܡܫܝܬ̈ܐ. ܐܪܒܝܠ ܡܕܝܢܬܐ ܥܬܝܩܬܐ ܢܦܠܐ ܓܘ ܕܫܬܐ ܪܘܝܚܬܐ، ܘܐܬܐ ܠܗ ܫܡܐ ܠܓܗܐ ܩܕܡܝܬܐ ܓܘ ܬܫܥܝܬܐ، ܓܘ ܐܫܛܪܐ ܕܡܠܟܐ ܫܘܡܪܝܐ، ܓܘ ܬܚܘܒܐ ܕ2000 ܫܢ̈ܐ ܩܕܡ ܡܘܠܕܐ ܒܫܡܐ ܕܐܘܪܒܝܠܡ. ܐܝ مهم ܝܠܗ ܐܘܪܒܝܠܡ، سؤال. ܫܡܐ ܕܐܪܒܝܠ ܓܘ ܬܫܥܝܬܐ ܝܗܘܐ فراغ. ܐܘܪܒܝܠܡ. ܐܘܪܒܝܠܡ. ܡܘܕܥܢܘܬܐ. ܓܘ ܫܢܬܐ 331 ܩܕܡ ܡܘܠܕܐ ܣܓܐ ܠܗ ܡܠܟܐ ܡܩܕܘܢܝܐ ܐܣܟܢܕܪ ܓܘܪܐ ܥܠ ܕܪܘܝܫ ܡܠܟܐ ܐܚܡܝܢܝܐ ܩܘܪܒܐ ܕܐܪܒܝܠ ܓܘ ܦܠܫܐ ܕܟܘܟܡܝܠܐ، ܐܪܒܝܠܐ. ܒܣ ܚܕ ܡܘܕܥܢܘܬܐ ܒܣ ܩܪܝܢܐ. ܫܩܠܘܟ ܚܕ ܡܕܝܢܬܐ ܐܚܪܬܐ ܥܬܝܩܬܐ ܓܘ ܟܘܪܕܣܬܢ ܝܠܗ ܡܕܝܢܬܐ ܕܟܪܟܘܟ. ܟܪܟܘܟ ܝܠܗ ܡܕܝܢܬܐ ܥܬܝܩܬܐ ܒܢܝܬܐ ܥܠ ܒܝܪܬܐ. ܒܝܪܬܐ ܝܥܢܝ قلعة. ܕܘܟܬܐ ܕܚܪܡܢܬܐ، قلعة، ܚܘܪܘ، ܟܪܟܘܟ. ܐܬܐ ܠܗ ܫܡܐ ܠܓܗܐ ܩܕܡܝܬܐ ܓܘ ܬܫܥܝܬܐ ܒܫܡܐ ܕܐܪܦܚܐ، ܐܦ ܐܝܐ ܓܪܘܫܘ ܚܕ ܬܚܘܬ ܕܐܪܦܚܐ. ܘܐܬܐ ܠܗ ܐܗܐ ܫܡܐ ܠܓܗܐ ܩܕܡܝܬܐ ܓܘ ܙܒܢܐ ܕܡܠܟܐ ܒܒܠܝܐ ܚܡܘܪܒܝ. ܐܦ ܐܟܐ ܓܪܘܫܘ ܚܕ. ܘܝܘܬ ܐܪܫܟܝܬܐ ܠܟܘܬܝܐ ܠܡܬܚܐ ܝܪܝܟܐ. ܝܘܬ ܐܪܫܟܝܬܐ ܠܟܘܬܝܐ ܠܡܬܚܐ ܝܪܝܟܐ. ܟܪܟܘܟ، ܡܘ ܝܠܦܘܬܘܢ ܡܢܗ؟ ܝܠܗ ܡܕܝܢܬܐ ܥܬܝܩܬܐ ܒܢܝܬܐ ܥܠ ܒܝܪܬܐ، ܐܝܟܐ. ܘܐܝܡܢ ܐܝܟܐ ܐܬܐ ܠܗ ܫܡܐ ܕܝܗ؟ ܐܬܐ ܠܗ ܫܡܐ ܓܘ ܬܫܥܝܬܐ، ܡܘܕܝ ܝܗܘܐ ܫܡܐ؟ ܐܪܦܚܐ. ܐܪܦܚܐ. ܘܐܝܡܢ ܐܘܐ ܫܡܐ ܡܘܦܠܚܐ ܐܪܦܚܐ، ܝܥܢܝ ܐܘܐ ܫܡܐ ܕܝܗ ܟܪܟܘܟ، ܕܝܗ ܦܝܫܐ ܟܪܟܘܟ، ܒܣ ܓܘ ܬܫܥܝܬܐ ܫܡܐ ܕܝܗ ܝܗܘܐ ܐܪܦܚܐ. ܘܝܗܘܐ ܓܘ ܙܒܢܐ ܕܡܠܟܐ ܒܒܠܝܐ ܚܡܘܪܒܝ. ܓܪܘܫܘ ܚܕ ܬܚܘܬ ܚܡܘܪܒܝ. ܘܝܘܬ ܐܪܫܟܝܬܐ ܠܟܘܬܝܐ ܠܡܬܚܐ ܝܪܝܟܐ، ܝܥܢܝ ܐܝ ܟܪܟܘܟ. ܒܣ ܠܚܡܘܪܒܝ. ܐܝܐ ܟܘܬܝܐ ܒܫܩܠܬܘܢ ܠܗ ܓܘ صف 6. ܝܠܗ ܚܕ ܡܢ ܐܡܘ̈ܬܐ ܥܬܝܩ̈ܐ ܕܟܘܪܕܣܬܢ. ܐܡܘ̈ܬܐ، ܠܐ ܡܕܝܢܬ̈ܐ. ܡܘܕܥܢܘܬܐ. ܠܟܪܟܘܟ ܝܨܝܦܘܬܐ ܡܢ ܙܒܢܐ ܥܬܝܩܐ ܘܗܠ ܐܕܝܐ. ܐܡܪܐ، ܝܨܝܦܘܬܐ، أهمية ܟܪܟܘܟ ܝܗܘܐ ܡܢ ܙܒܢܐ ܩܕܡܝܐ ܘܗܠ ܐܕܝܐ. ܣܒܒ ܝܗܘܐ ܐܡܝܢܐܝܬ control ܡܕܝܢܝܐ ܐܢܢܩܝܐ ܠܗܕܐ ܥܪܣܠܗ ܫܩܠܗ ܥܠ ܕܒܒ̈ܐ ܒܪܒܪܝܐ، ܘܥܪܣܠܗ ܫܟܝܢܐ ܣܘܓܝ ܝܗܘܐ ܩܘܪܕܝܐ ܠܓܠܘܬܐ ܘܡܪܚܩܬܐ ܘܥܒܪܬܐ ܘܫܩܠܗ ܕܐܢܦܠ. ܒܣ ܐܦ ܚܕ معلومة ܝܕܥܘܬܘܢ ܒܣ ܩܪܝܢܐ. ܠܟܪܟܘܟ أهمية ܓܘܪܬܐ ܓܘ ܙܒܢܐ ܥܬܝܩܐ ܘܗܠ ܗܕܝܐ. ܟܪܟܘܟ ܣܒܒ ܝܗܘܐ control ܡܕܝܢܝܐ ܐܢܢܩܝܐ، ܝܗܘܐ مركز مدني مهم. ܠܗܕܐ ܥܪܣܠܗ ܡܬܝ ܗܘܐ مركزية مهم ܪܒܐ، ܥܪܣܠܗ ܝܥܢܝ تعرضت ܠܫܩܠܐ ܥܕܘܝܐ، ܝܥܢܝ ܦܠܫܝ ܗܘܐ ܠܟܪܟܘܟ. ܣܒܒ ܐܡܝܪܢ ܝܗܘܐ ܚܕ موقع مهم ܓܘ منطقة. ܘܥܪܣܠܗ ܫܟܝܢܐ، ܫܟܝܢܐ ܐܚܘܢ ܟܬܝܒܐ ܩܐ ܣܘܓܐ ܕܝܗ ܝܗܘܐ ܩܘܪܕܝܐ، ܥܪܣܠܗ ܐܢܝ ܠܓܠܘܬܐ ܘܡܪܚܩܬܐ ܘܥܒܪܬܐ ܒܫܩܠܐ ܕܐܢܦܠ. ܗܡܫܐ ܗܘܝ ܗܘܘ ܛܪܝܕܐ ܘܝܢ ܓܠܘܬܐ ܝܥܢܝ هجرة، ܡܘܪܚܩܐ ܡܢ ܟܪܟܘܟ. ܚܘܒܛܐ، ܫܘܩܘ ܠܗ. ܡܘܕܥܢܘܬܐ، ܐܝ ܡܘܕܥܢܘܬܐ مهم ܝܠܗ. ܟܪܟܘܟ ܥܬܝܪܬܐ ܝܠܗ ܒܢܦܛܐ. ܟܪܟܘܟ ܥܬܝܪܬܐ ܝܠܗ ܒܢܦܛܐ. ܡܘܕܝ ܝܠܗ ܙܢܓܝܢܬܐ ܟܪܟܘܟ؟ ܒܢܦܛܐ، ܝܥܢܝ ܢܘܛܐ. ܗܠ ܗܕܝܐ ܟܪܟܘܟ ܝܠܗ ܙܢܓܝܢܬܐ ܒܢܘܛܐ. فراغ. ܟܪܟܘܟ ܥܬܝܪܬܐ ܒفراغ، ܒܢܦܛܐ. ܫܩܠܘܟ سليمانية. سليمانية. ܝܘܬ ܐܪܫܟܝܬܐ ܠܐܡܝܪܘܬܐ ܕܒܒܢ. ܝܘܬ ܐܪܫܟܝܬܐ ܠܐܡܝܪܘܬܐ ܕܒܒܢ. ܒܒܢ ܘܟܘܬܝܐ ܝܗܘܐ ܡܢ ܐܡܘ̈ܬܐ ܥܬܝܩ̈ܐ ܓܘ ܟܘܪܕܣܬܢ. ܐܡܘ̈ܬܐ ܝܥܢܝ قوميات ܥܬܝܩ̈ܐ ܓܘ ܟܘܪܕܣܬܢ. ܘܝܠܗ ܡܕܝܢܬܐ ܟܘܪܕܣܬܢܝܐ ܓܘܪܐ، ܘܝܠܗ control ܡܪܕܘܬܢܝܐ ܘܦܪܢܣܝܐ ܐܢܢܩܝܐ. ܗܘ ܐܡܪܐ سليمانية ܚܕ ܡܢ ܡܕܝܢܬ̈ܐ ܥܬܝܩ̈ܐ ܓܘ ܟܘܪܕܣܬܢ ܕܐܟܝ ܕܡܘܕܟܪܢ، ܘܝܘܬ ܐܪܫܟܝܬܐ ܕܐܡܝܪܘܬܐ ܕܒܒܢ، ܝܗܘܐ عاصمة ܐܡܝܪܘܬܐ ܕܒܒܢ. ܐܝ ܓܪܘܫܘ ܚܛ. فراغ، فراغ، ܝܘܬ ܐܪܫܟܝܬܐ ܕܐܡܝܪܘܬܐ ܕܒܒܢ. ܐܢܝ ܝܠܗ سليمانية. ܘܝܠܗ ܡܢ ܡܕܝܢܬ̈ܐ ܟܘܪܕܣܬܢ، ܐܝ ܠܐ ܝܠܗ ܩܪܬܘ. ܝܥܢܝ ܡܝܐ سليمانية ܒܣ ܝܠܦܘܬܘ، ܝܘܬ ܐܪܫܟܝܬܐ ܕܐܡܝܪܘܬܐ ܕܒܒܢ. ܘܝܠܗ ܡܢ ܡܕܝܢܬ̈ܐ ܟܘܪܕܣܬܢܝܐ ܓܘܪܐ. ܘܝܠܗ control ܡܪܕܘܬܢܝܐ ܘܦܪܢܣܝܐ ܐܢܢܩܝܐ. ܝܠܗ ܚܕ مركز ثقافي واقتصادي مهم. ܦܝܫܠܗ ܒܢܝܬܐ ܡܕܝܢܬܐ ܕسليمانية ܫܢܬܐ ܕ1784 ܡܘܠܕܐ ܒܝܕ ܐܒܪܗܝܡ ܒܫܐ ܐܠܒܒܢܝܐ، ܘܝܘܬ ܐܪܫܟܝܬܐ ܫܘܠܛܢܐ ܒܙܒܢܐ ܕܡܠܟܐ ܡܚܡܕ ܫܘܪܝܐ ܕܪܐ ܕ20. ܐܢܝ معلومات، ܐܢܝ ܡܘܕܥܢܘܬܐ ܒܫܩܠܬܘܢ ܠܗ ܟܠܗ ܓܘ ܟܬܒܐ ܕܬܫܥܝܬܐ ܓܘ صف ܕܣܕܪܐ ܕܫܬܝܬܝܐ بالتفصيل. ܕܘܪܫܐ. ܫܒܘܩܘ ܠܗ ܐܦܢܝ. ܫܩܠܘܟ ܚܕ ܡܕܝܢܬܐ ܐܚܪܬܐ ܝܠܗ ܥܘܡܕܝܐ. ܥܘܡܕܝܐ ܝܠܗ ܡܢ ܡܕܝܢܬ̈ܐ ܟܘܪܕܣܬܢܝ̈ܐ ܥܬܝܩ̈ܐ، ܘܢܦܠܐ ܥܠ ܪܡܘܬܐ ܪܡܢܬܐ، ܘܠܡܬܚܐ ܝܪܝܟܐ ܝܗܘܐ ܐܪܫܟܝܬܐ ܕܐܡܝܪܘܬܐ ܕܒܗܕܝܢܢ. ܐܝܐ ܟܠܗ ܥܡܕܝܐ ܝܢ ܥܘܡܕܝܐ ܝܠܗ ܡܢ ܡܕܝܢܬ̈ܐ ܟܘܪܕܣܬܢܝ̈ܐ، من المدن الكردستانية القديمة، ܘܢܦܠܐ ܥܠ ܪܡܘܬܐ ܪܡܢܬܐ، ܘܠܡܬܚܐ ܝܪܝܟܐ ܝܗܘܐ ܐܪܫܟܝܬܐ ܠܐܡܝܪܘܬܐ ܕܒܗܕܝܢܢ. ܒܒܢܝ̈ܐ ܘܟܘܬܝ̈ܐ ܘܒܗܕܝܢܢ ܐܢܝ ܝܗܘܘ ܐܡܘܬ̈ܐ، ܝܥܢܝ ܚܕܟܡܐ ܡܠܬ ܓܘ ܟܘܪܕܣܬܢ ܒܙܒܢܐ ܥܬܝܩܐ. ܟܠ ܡܢ ܕܐܢܝ ܐܡܘܬ̈ܐ ܚܟܡܝ ܗܘܘ ܠܚܕ ܫܘܦܐ ܠܐܢܝ ܡܕܝܢܬ̈ܐ. ܐܡܝܪܢ ܓܘ ܟܪܟܘܟ ܐܢܝ ܗܘܐ ܗܘܘ ܬܡܐ ܟܘܬܝ̈ܐ. ܓܘ ܣܠܝܡܢܝܐ ܝܗܘܐ ܒܒܢܝ̈ܐ، ܓܘ ܥܡܕܝܐ ܝܗܘܐ ܒܗܕܝܢܢ. ܒܗܕܝܢܢ. ܫܩܠܘܟ ܡܕܝܢܬܐ ܐܚܪܬܐ ܚܠܒܓܐ. ܚܠܒܓܐ ܢܦܠܐ ܓܘ ܩܢܛܪܘܢ ܕܕܫܬܐ ܕܫܗܪܙܘܪ. ܥܪܣ ܠܗ ܠܡܚܝܬܐ ܒܙܝܢܐ ܟܝܡܝܐ ܒܝܘܡܐ ܕ16/3/1988 ܒܝܕ ܛܟܣܐ ܒܥܬܝܐ، ܘܣܗܕ ܠܗܝ ܓܘܗ ܙܘܕܐ ܡܢ 5000 ܦܪ̈ܨܘܦܐ، ܘܕܘܪܒܢܝܗܝ ܙܘܕܐ ܡܢ 15000 ܦܪ̈ܨܘܦܐ. ܦܠܛܐ ܕܐܗܐ ܡܚܝܬܐ ܒܪܒܪܝܬܐ ܦܝܫ ܠܗ ܡܘܚܪܒܬܐ ܡܕܝܢܬܐ. ܚܠܒܓܐ ܝܗܘܐ ܐܦ ܚܕܐ ܡܕܝܢܬܐ ܥܬܝܩܬܐ ܓܘ ܟܘܪܕܣܬܢ. ܝܗܘܐ ܕܓܘ ܣܠܝܡܢܝܐ، ܝܠܗ ܕܓܘ ܣܠܝܡܢܝܐ. ܢܦܠܐ ܓܘ ܩܢܛܪܘܢ ܕܕܫܬܐ ܕܫܗܪܙܘܪ. ܓܪܘܫܘ ܚܛ، ܩܢܛܪܘܢ ܕܕܫܬܐ ܕܫܗܪܙܘܪ. ܕܫܬܐ ܕܫܗܪܙܘܪ. ܥܪܣ ܠܗ، ܝܥܢܝ تعرضت، ܠܡܚܝܬܐ ܒܙܝܢܐ ܟܝܡܝܐ، سلاح كيميائي. ܝܘܡܐ ܡܗܡ ܝܠܗ ܝܘܡܐ ܕ16/3/1988. ܩܡܘܕܝ ܝܠܗ ܐܟܐ ܗܘܝ ܬܫܥܝܬܐ؟ ܟܡܐ ܕܝܣܩܘܬܘܢ ܓܘ ܨܦܐ ܕ3 متوسطة ܒܚܙܝܬܘܢ ܠܗ ܗܝ ܬܫܥܝܬܐ ܝܠܘܦܘ ܠܗ ܡܢ ܗܕܝܐ. ܒܝܕ ܛܟܣܐ ܒܥܬܝܐ، النظام البعثي. ܐܡܝܪܢ ܚܟܡ ܗܘܐ العراق ܛܟܣܐ ܒܥܬܝܐ. ܒܙܒܢܐ ܬܫܥܝܬܐ، ܝܥܢܝ ܐܡܝܪܢ ܝܠܗ ܥܒܝܪܐ، ܡܢܕܝܢ̈ܐ ܥܒܝܪ̈ܐ، أحداث ܥܒܝܪ̈ܐ. ܗܠ ܐܟܐ. ܘܣܗܕ ܠܗܝ ܓܘܗ ܙܘܕܐ ܡܢ 5000 ܦܪ̈ܨܘܦܐ. 5000 ܦܪ̈ܨܘܦܐ، ܣܒ̈ܐ ܘܙܥܘܪ̈ܐ ܘܒܟܬܬ̈ܐ ܟܠܗ ܕܪܐ ܠܗ ܚܕ ܕܪܡܢܐ ܣܡܢܐ ܓܘ ܓܘ ܩܡ ܕܪܐ ܠܗ، ܟܠ ܕܫܩܠ ܠܗ ܗܘ ܪܝܚܐ ܒܫܘܦܐ ܕܝܗ ܡܝܬ ܠܗ. ܐܚܘܢ ܟܬܝܒ ܠܘܟܘܢ 5000 ܦܪ̈ܨܘܦܐ ܘܕܘܪܒܢܝܗܝ جرحى 15000 ܦܪ̈ܨܘܦܐ. ܦܠܛܐ ܕܐܝܐ ܡܚܝܬܐ ܒܪܒܪܝܬܐ ܦܝܫܬܐ ܡܘܚܪܒܬܐ ܡܕܝܢܬܐ. ܒܬܪ ܕܐܘܐ ܚܪܒ ܠܗ ܐܝ ܡܕܝܢܬܐ ܕܚܠܒܓܐ. ܘܠܐ ܚܘܪܘ ܚܕ سلاح، ܚܕ ܙܝܢܐ سلاح كيميائي ܡܚܐ ܠܗ ܠܡܕܝܢܬܐ ܕܚܠܒܓܐ. ܐܡܝܪܢ ܡܝܬ ܠܗܝ 5000 ܦܪ̈ܨܘܦܐ. ܫܩܠܚ ܚܕ ܡܕܝܢܬܐ ܐܚܪܬܐ، ܪܘܢܕܘܙ. ܪܘܢܕܘܙ. ܐܢܝ ܡܕܝܢܬ̈ܐ ܚܫܐ ܠܗ ܗܕܟܐ على السريع، ܒܣ ܐܝܬ ܡܐܫܪܢܐ ܩܐܠܘܟܘܢ ܐܝܐ مثلاً ܡܢܗ ܕܐܟܝ ܕܐܡܪܝ. ܝܠܗ ܒܝܪܬܐ ܘܐܪܫܟܝܬܐ ܕܐܡܝܪܘܬܐ ܕܣܘܪܢ. ܒܝܪܬܐ ܝܥܢܝ قلعة. ܐܪܫܟܝܬܐ ܕܐܡܝܪܘܬܐ ܕܣܘܪܢ. ܐܦ ܣܘܪܢ ܡܢ ܐܡܘܬ̈ܐ ܥܬܝܩ̈ܐ ܓܘ ܟܘܪܕܣܬܢ، ܐܝܟ ܒܒܢ ܘܒܗܕܝܢܢ ܘܟܘܬܝ̈ܐ، ܝܠܗ ܡܢ ܐܡܘܬ̈ܐ ܥܬܝܩ̈ܐ. ܘܕܝܠܢܐܝܬ ܒܙܒܢܐ ܕܐܡܝܪܐ ܡܘܚܡܕ ܦܫܐ ܓܘܪܐ. ܥܪܣ ܠܗ ܐܗܐ ܡܕܝܢܬܐ ܠܪܒܐ ܓܕܫ̈ܐ ܘܥܣܩܘܬ̈ܐ، ܐܝܟ ܣܦܚܬܐ ܕܓܝܣܐ ܪܘܣܝܐ ܘܥܘܬܡܢܝܐ ܥܠ ܦܢܝܬܐ. ܚܫܝܒܬܐ ܝܠܗ ܐܘܪܚܐ ܣܬܪܬܓܝܬܐ ܠܫܪܘܬܐ، ܘܝܗܘܐ ܣܒܒ ܓܘ ܛܘܪܢܬܐ ܘܡܢܬܝܬܐ. ܪܘܢܕܘܙ ܝܠܗ ܒܝܪܬܐ. ܐܚܢܢ ܟܬܝܒܐ ܒܝܪܬܐ ܝܠܗ قلعة، ܐܦ قلعة ܝܠܗ. ܘܝܗܘܐ عاصمة ܕܐܡܝܪܘܬܐ ܕܣܘܪܢ. ܒܐܝܠܗ ܩܪܘܬܝ ܝܠܗ، ܝܥܢܝ ܩܪܘܚ ܠܗ ܒܣ، ܘܕܝܠܢܐܝܬ ܒܙܒܢܐ ܕܐܡܝܪܐ ܡܘܚܡܕ ܦܫܐ ܓܘܪܐ. ܡܚܡܕ ܦܫܐ ܓܘܪܐ. ܥܪܣ ܠܗ ܐܗܐ ܡܕܝܢܬܐ ܠܪܒܐ ܓܕܫ̈ܐ ܘܥܣܩܘܬܐ. ܐܡܪܐ ܪܒܐ تعرضت ܐܝܐ ܡܕܝܢܬܐ، هاي المدينة، إلى أحداث صعبة، ܥܣܩܘܬܐ. ܐܝܟ ܨܒܚܬܐ، ܐܝܟ هجوم جيش الروسي والعثماني على المنطقة. ܨܒܚܬܐ ܕܓܝܣܐ ܪܘܣܝܐ ܘܥܘܬܡܢܝܐ ܥܠ ܦܢܝܬܐ. ܚܫܝܒܬܐ ܝܠܗ ܐܘܪܚܐ ܣܬܪܬܓܝܬܐ ܠܫܪܘܬܐ، القبائل، ܝܗܘܐ ܚܕ ܐܘܪܚܐ استراتيجي ܠܢܫܢܝܬܐ، ܘܝܗܘܐ ܣܒܒ ܓܘ ܛܘܪܢܬܐ ܘܡܢܬܝܬܐ. ܝܥܢܝ ܐܝܬ ܗܘܐ ܠܗ ܚܕ ܫܘܦܐ ܐܢܢܩܝܐ ܠܗܕܟ ܦܝܫܠܗ ܡܛܘܪܢܬܐ. ܫܩܠܚ ܙܟܘ. ܙܟܘ. ܙܟܘ ܝܠܗ ܡܕܝܢܬܐ ܬܫܥܝܬܢܝܬܐ ܓܘ ܦܢܝܬܐ ܕܒܗܕܝܢܢ. ܟܐ ܢܦܠܐ ܙܟܘ؟ ܓܘ ܡܕܝܢܬܐ ܕܕܗܘܟ. ܘܝܗܘܐ ܩܘܢܛܪܘܠ ܬܓܪܝܐ ܐܢܢܩܝܐ ܘܐܘܪܚܐ ܕܪܫܝܬܐ ܠܓܝܣ̈ܐ ܟܘܫܢ̈ܐ ܓܘ ܡܫܩܠ̈ܐ ܬܫܥܝܬܢܝ̈ܐ ܡܫܚܠܦ̈ܐ. ܝܥܢܝ ܒܣ ܒܝܠܦܘܬܘܢ ܡܝܐ ܝܠܗ ܡܕܝܢܬܐ ܬܫܥܝܬܢܝܬܐ ܓܘ ܦܢܝܬܐ ܕܒܗܕܝܢܢ. ܘܒܣ. ܠܐ ܐܦ ܐܝܐ ܩܪܘ، ܝܗܘܐ ܩܘܢܛܪܘܠ ܬܓܪܝܐ ܐܢܢܩܝܐ، ܝܗܘܐ مركز تجاري مهم. ܘܐܘܪܚܐ ܪܫܝܬܐ ܠܓܝܣ̈ܐ ܟܘܫܢ̈ܐ ܓܘ ܡܫܩܠ̈ܐ ܬܫܥܝܬܢܝ̈ܐ ܡܫܚܠܦ̈ܐ. ܐܝܟ ܗܘ ܠܐܡܪܐ ܝܗܘܐ ܚܕ طريق رئيسي لجيش المحتل ܓܘ ܡܫܩܠ̈ܐ ܬܫܥܝܬܢܝ̈ܐ، ܝܥܢܝ ܓܘ ܙܒܢ̈ܐ ܥܒܝܪ̈ܐ ܝܗܘܐ ܙܟܘ ܚܕ ܐܘܪܚܐ ܩܐ ܓܝܣ̈ܐ، ܩܐ جيوش، ܝܬܝ ܗܘܘ ܡܢ، ܝܥܢܝ ܐܝܟ ܥܘܬܡܢܝ̈ܐ، ܐܝܟ ܨܦܘܝ̈ܐ، ܝܗܘܐ ܚܕ ܐܘܪܚܐ ܕܓܝܣ̈ܐ. ܡܘܕܥܢܘܬܐ. ܡܢ ܫܘܦܢ̈ܐ ܬܫܥܝܬܢܝ̈ܐ ܓܠܐ ܠܗ ܓܘ ܙܟܘ، ܐܝܐ مهم ܝܠܗ، ܓܪܘܫ ܘܚܛ. ܡܢ ܫܘܦܢ̈ܐ ܬܫܥܝܬܢܝ̈ܐ ܓܠܐ ܠܗ ܓܘ ܙܟܘ ܝܠܗ ܓܫܪܐ ܕܕܠܠܐ ܬܫܥܝܬܢܝܐ. ܓܫܪܐ ܕܕܠܠܐ ܬܫܥܝܬܢܝܐ. ܚܘܒܛܐ، ܡܕܝܢܬܐ ܕܙܟܘ ܝܠܗ ܬܪܥܐ ܠܬܓܪܘܬܐ ܓܘ ܐܩܠܝܡ ܟܘܪܕܣܬܢ ܥܡ ܬܘܪܟܝܐ، ܘܝܠܗ معبرة بين ܐܩܠܝܡܐ ܘܝܘܪܘܦ. ܡܕܝܢܬܐ ܕܙܟܘ ܝܠܗ ܬܪܥܐ ܠܬܓܪܘܬܐ ܓܘ ܐܩܠܝܡܐ ܕܟܘܪܕܣܬܢ ܥܡ ܬܘܪܟܝܐ، ܘܝܠܗ معبرة بين ܐܩܠܝܡܐ ܘܝܘܪܘܦ. ܠܐ ܒܣ ܙܟܘ، ܗܪ ܡܕܝܢܬܐ ܕܕܗܘܟ، ܡܕܝܢܬܐ ܕܕܗܘܟ، ܙܟܘ ܢܦܠܐ ܓܘ ܕܗܘܟ ܝܠܗ، ܝܥܢܝ بيننا وبين ܬܘܪܟܝܐ، ܝܘܚ ܫܒܒܐ بيننا وبين ܬܘܪܟܝܐ، ܝܠܗ ܚܕ معبر رئيسي ܠܬܓܪܘܬܐ بيننا وبين ܬܘܪܟܝܐ. ܝܥܢܝ ܝܠܗ ܬܪܥܐ بيننا وبين ܬܘܪܟܝܐ. ܪܒܐ سهل ܝܠܗ، ܡܘ ܦܝܫܐ؟ ܙܟܘ ܐܡܝܪܐ ܠܢ. ܚܕܐ ܬܢܝܬܐ ܟܪܝܬܐ. ܡܕܝܢܬܐ ܥܬܝܩܐ ܕܟܘܪܕܣܬܢ. ܕܐܟ ܕܡܘܕܟܪܢ، ܟܘܪܕܣܬܢ ܪܒܐ ܡܕܝܢܬ̈ܐ ܥܬܝܩ̈ܐ ܐܝܬ ܥܠ ܐܬܪܐ، ܘܝܠܗ ܡܢ ܡܕܝܢܬ̈ܐ ܬܫܥܝܬܢܝ̈ܐ، ܐܡܝܪܢ ܐܪܒܝܠ، ܟܪܟܘܟ، ܣܠܝܡܢܝܐ ܘܥܡܝܕܝܐ، ܚܠܒܓܐ ܘܪܘܢܕܘܙ ܘܙܟܘ. ܡܢ ܕܐܢܝ ܝܠܗ ܐܪܒܝܠ. ܐܪܒܝܠ ܚܕܐ ܡܕܝܢܬܐ ܬܫܥܝܬܢܝܬܐ ܥܬܝܩܬܐ، ܘܫܡܐ ܕܝܗ ܠܐ ܝܗܘܐ ܐܪܒܝܠ، ܝܗܘܐ ܐܘܪܒܝܠܡ. ܐܘܪܒܝܠܡ. ܐܝܟܐ ܢܦܠܐ؟ ܓܘ ܓܪܒܝܐ ܕܥܝܪܩ، ܓܘ ܓܪܒܝܐ ܕܥܝܪܩ. ܘܐܪܒܝܠ، ܐܪܒܝܠ ܕܝܗ ܝܠܗ ܚܕ ܩܘܢܛܪܘܠ ܬܓܪܝܐ ܡܪܕܘܬܢܝܐ ܐܩܢܘܡܝܐ ܪܒܐ ܪܒܐ مهم، ܪܒܐ مهم. ܘܐܝܒܗ ܪܒܐ ܫܘܬܐܣ̈ܐ ܐܝܟ ܕܡܘܕܟܪܢ، ܘܝܗܘܐ ܐܦ ܐܪܫܟܝܬܐ، ܐܪܫܟܝܬܐ عاصمة، ܝܥܢܝ ܐܘ ܐܪܚܐ ܕܐܬܝܐ ܡܢ ܐܬܪ̈ܘܬܐ ܐܚܪ̈ܢܐ. ܐܝܟܐ ܝܬܐ ܠܗ؟ ܓܘ مطار أربيل. ܐܪܒܝܠ، ܐܝܒܗ ܪܒܐ ܫܘܦܢ̈ܐ، ܡܛܘܪܬܐ ܪܒܐ ܐܪܒܝܠ ܕܝܗ. ܓܘ ܬܫܥܝܬܐ ܪܒܐ ܗܘܐ ܫܘܦܐ، ܐܝܬ ܗܘܐ ܠܗ ܫܘܦܐ ܐܢܢܩܝܐ ܓܘ ܬܫܥܝܬܐ. ܐܡܝܪܢ ܝܗܘܐ ܫܡܗ ܐܘܪܒܝܠ. ܫܩܠ ܠܢ ܟܪܟܘܟ. ܟܪܟܘܟ ܫܡܗ ܓܘ ܬܫܥܝܬܐ ܝܗܘܐ ܐܪܒܚܐ. ܐܝ مهم ܝܠܗ. ܘܝܗܘܐ ܡܕܝܢܬܐ ܥܬܝܩܐ ܒܢܝܬܐ ܥܠ ܒܝܪܬܐ. ܘܡܘܕܝ ܝܠܗ ܡܫܘܡܗܬܐ ܟܪܟܘܟ؟ ܒܢܦܛܐ. ܒܢܦܛܐ. ܘܟܪܟܘܟ ܝܗܘܐ ܗܡ ܚܕ ܩܢܛܪܘܢ ܡܕܝܢܝܐ ܐܢܢܩܝܐ. ܐܢܝ ܟܠܗ، ܐܢܝ ܡܕܝܢܬ̈ܐ ܪܒܐ، ܪܒܐ ܐܝܬ ܗܘܐ ܠܗ ܫܘܦܐ. ܗܪ عراق، ܫܘܦܐ ܕعراق ܝܗܘܐ ܚܕ ܫܘܦܐ ܪܒܐ ܐܢܢܩܝܐ ܒܝܢ ܐܬܪ̈ܘܬܐ ܐܚܪ̈ܢܐ، ܝܥܢܝ ܫܘܦܐ ܕعراق. ܐܢܝ ܡܕܝܢܬ̈ܐ ܢܦܠܝ ܓܘ عراق. ܟܘܪܕܣܬܢ ܐܝܟܐ ܝܠܗ؟ ܓܘ عراق. ܐܝܬܠܢ ܟܪܟܘܟ، سليمانية، ܫܩܠ ܠܢ سليمانية. ܐܢܝ ܐܪܫܟܝܬܐ ܒܫܩܠܝܬܘܢ ܠܗ ܓܘ صف 6، ܐܢܝ مثلا ܟܘܬܝ̈ܐ، ܒܒܢܝ̈ܐ، ܐܝܬܠܘܟܘܢ ܒܗܕܝܢܢ، ܐܝܬܠܢ ܪܒܐ ܐܡܘܬ̈ܐ ܩܘܪܕܝ̈ܐ، ܐܝܬܠܢ ܣܘܪܢ. ܫܩܠܝܬܘܢ ܠܗ ܓܘ صف 6. ܒܣ ܚܕܐ معلومة ܕܝܕܥܝܬܘܢ ܠܗ، ܐܝܟ ܟܘܬܝ̈ܐ، ܝܘܬ ܐܪܫܟܝܬܐ ܕܟܘܬܝ̈ܐ. ܐܟܐ سؤال، مثلا ܐܟܘ ܐܪܫܟܝܬܐ ܕܟܘܬܝ̈ܐ ܝܗܘܐ فراغ، ܟܪܟܘܟ، سليمانية ܗܕܟ. ܝܘܬ ܐܪܫܟܝܬܐ ܕܐܡܝܪܘܬܐ ܕܒܒܢ، ܐܡܝܪܘܬܐ ܕܒܒܢ، إمارة البابان. ܝܠܗ ܡܢ ܡܕܝܢܬ̈ܐ ܟܘܪܕܣܬܢܝ̈ܐ ܓܘܪ̈ܐ، ܩܢܛܪܘܢ ܡܪܕܘܬܢܝܐ ܘܦܪܢܣܝܐ ܐܢܢܩܝܐ. ܥܘܡܕܝܐ ܝܠܗ ܡܢ ܡܕܝܢܬ̈ܐ ܟܘܪܕܣܬܢܝ̈ܐ ܥܬܝܩ̈ܐ. ܝܥܢܝ ܐܟܐ ܕܐܟܝ ܡܬܝܢ سؤال ܐܢ ܡܕܝܢܬ̈ܐ ܡܕܟܪܝ ܬܠܬ ܝܢ ܐܪܒܥ ܝܢ ܚܡܫܐ ܡܢ ܡܕܝܢܬ̈ܐ ܬܫܥܝܬܢܝ̈ܐ ܓܘ ܟܘܪܕܣܬܢ. ܝܢ ܡܢܗܪ ܠܡܕܝܢܬܐ مثلا ܐܪܒܝܠ، ܡܢܗܪ ܝܥܢܝ وضح ܠܡܕܝܢܬܐ ܕܐܪܒܝܠ. ܗܕܟܐ سؤال ܡܬܝܢ. ܘܐܝ ܬܡ ܐܫܪܬܢ ܝܢ فراغات ܡܢ ܕܐܢܝ ܕܩܡ ܐܫܪܢ ܩܐܠܘܟܘܢ، ܝܘܬ ܐܪܫܟܝܬܐ ܕܐܡܝܪܘܬܐ ܕܒܒܢ، سليمانية. ܘمثلا ܐܦ ܐܟܐ مهم ܝܠܗ، ܡܢ ܐܝܡܢ ܡܕܝܢܬܐ ܥܪܣܬܐ ܝܠܗ ܒܙܝܢܐ ܟܝܡܝܝܐ، ܒܚܝܬܐ ܕܙܝܢܐ ܟܝܡܝܝܐ، اختيارات ܝܢ ܓܘܒܝ ܦܘܢܝܐ ܬܪܝܨܐ، حلبجة، عمادية ܠܘ سليمانية، حلبجة، ܙܝܢܐ ܟܝܡܝܝܐ ܝܥܢܝ سلاح كيميائي، ܒܙܒܢܐ ܕܛܟܣܐ ܒܥܬܝܐ. ܪܒܐ ܣܗܠܐ ܝܠܗ، سهل ܝܠܗ. ܐܚܬ أول ܓܗܐ ܩܕܡܝܬܐ ܫܩܠܘܬܘܢ ܬܫܥܝܬܐ صف رابع، ܝܗܒܢܘܟܘܢ، ܝܥܢܝ ܠܐ ܡܣܩܕܢܘܟܘܢ ܪܒܐ ܒܝܗ ܕܝܗ، ܩܕ ܗܘܝܐ ܣܢܝ ܩܐܠܘܟܘܢ ܕܠܐ ܣܩܕܘܬܘܢ ܡܢ ܕܝܗ، ܒܣ ܐܢܝ ܕܚܕܟܡܐ ܪ̈ܫܐ ܢܘܩܙ̈ܐ ܐܫܪܢܘܟܘܢ. ܟܡܐ ܕܝܣܩܘܬܘܢ ܚܡܫܐ ܘܐܫܬܐ ܒܙܝܕܐ، ܡܙܝܕܢܐ ܩܐܠܘܟܘܢ ܒܙܝܕܐ. ܝܥܢܝ حفظ، ܚܕܟܡܐ ܒܣܡܐ حفظܢܘܟܘܢ. ܐܝܬܠܢ ܡܕܝܢܬ̈ܐ ܐܚܪ̈ܢܐ ܐܡܝܪܢ، حلبجة، ܪܘܢܕܘܙ، ܪܘܢܕܘܙ ܝܠܗ ܒܝܪܬܐ ܘܐܪܫܟܝܬܐ ܕܐܡܝܪܘܬܐ ܕܣܘܪܢ. ܡܢ ܕܐܝܐ ܒܣ ܐܝܐ حفظܘܬܘܢ. ܪܘܢܕܘܙ ܝܠܗ ܒܝܪܬܐ، ܒܝܪܬܐ ܐܡܝܪܢ قلعة، ܘܐܪܫܟܝܬܐ ܕܐܡܝܪܘܬܐ ܕܣܘܪܢ. ܕܝܠܢܐܝܬ ܒܙܒܢܐ ܕܐܡܝܪܐ ܡܚܡܕ ܦܫܐ ܓܘܪܐ. ܥܪܣ ܠܗ ܐܗܐ ܡܕܝܢܬܐ ܪܒܐ ܓܕܫ̈ܐ ܘܥܣܩܘܬ̈ܐ. ܠܐ، ܐܝ ܒܣ ܩܪܝܢܐ ܩܪܚ ܠܗ. ܫܘܦܢ̈ܐ ܬܫܥܝܬܢܝ̈ܐ ܓܘ ܟܘܪܕܣܬܢ ܫܩܠܚ ܠܗ بعدين ܐܢܝ. ܐܢܝ ܒܚܒܚܐ ܡܠܝܙ ܠܝ ܐܠܝܗܝ. ܡܠܝܙ ܠܝ ܐܠܝܗܝ ܣܒܒ ܟܠ ܕܪܣܐ ܦܠܓܐ ܣܥܬ ܝܠܗ. ܘܬܫܥܝܬܐ ܪܒܐ ܪܒܐ، ܝܥܢܝ، ܕܐܟܝ ܐܡܪܢܘܟܘܢ، ܟܡܐ ܕܝܡܨܘܬܘܢ ܒܝܘܡܐ ܒܝܘܡܐ ܚܦܝܛܘܬܘܢ ܠܗ. ܕܠܐ ܦܝܫܐ ܪܒܐ ܐܠܘܟܘܢ، ܦܝܫܐ ܙܚܡܬ. ܦܝܫܐ ܙܚܡܬ ܐܠܘܟܘܢ، صعبة ܐܠܘܟܘܢ. ܩܡ ܥܒܕܢ ܪܒܐ ܟܪܝܬܐ، ܪܒܐ مختصر.